ສະບາຍດີພີ່ນ້ອງ ສະບາຍດີ FC ທຸກຄົນເດີ ມາພົບພໍ້ກັນຄືເກົ່າພີ່ນ້ອງ ກັບບັນຍາກາດຍາມແລງເນາະ. ຕອນນີ້ກະຢູ່ຮົ້ວຢູ່ສວນພີ່ນ້ອງ ຊິພາພໍ່ແມ່ພີ່ນ້ອງມາເກັບຜັກ ເກັບຜັກນຳກັນເນາະ. ມື້ນີ້ກະເປັນມື້ວັນອາທິດພີ່ນ້ອງ ຕອນແລງວັນອາທິດ ຄືມື້ນີ້ບໍ່ໄດ້ເຮັດຫຍັງ ບໍ່ໄດ້ໄປວຽກ ຕອນເຊົ້ານະກະຄາວຽກພີ່ນ້ອງ ຕອນທ່ຽງກະເຮັດຫຍັງບໍ່ໄດ້ເລີຍນະ ແດດ. ຕອນເຊົ້າກະໄປແລ່ນວຽກຊ່ອຍອ້າຍເນາະ. ມື້ນີ້ກະຢູ່ນາເດີພີ່ນ້ອງເດີ ຊິພາພໍ່ແມ່ພີ່ນ້ອງມາເກັບຜັກຈ້າ ຜັກບົ່ວ ຜັກບົ່ວທີ່ອີ່ພໍ່ເພິ່ນປູກໄວ້ຫັ້ນແຫຼະພີ່ນ້ອງ. ຕອນນີ້ກະມັນເລີ່ມເປັນຫົວ ໃບມັນກະເຕື່ອຍແລ້ວນະ ເພິ່ນວ່າໃຫ້ໄປເກັບມາຄັ້ນສົ້ມ ຄັ້ນສົ້ມນີ້ເຮົາກະຊິຄັ້ນແລ້ວກະກິນຫັ້ນແຫຼະ ກິນກ່ອນໄປວຽກໄປງານ. ໂອ້ຍ ລືມຖືມີດ ໄປເຮັດວຽກກະຍັງບໍ່ທັນໄດ້ເຮັດງານດອກພີ່ນ້ອງ ມີແຕ່ເຮົາໄປແຫຼະ ອີ່ຫຍັງວະ ເພິ່ນກະເທຣນງານຂ້ອຍແລ້ວແລ້ວ ເທຣນງານຂ້ອຍແລ້ວແຫຼະ ແຕ່ມັນຍັງບໍ່ມີຈຸດໃຫ້ລົງພີ່ນ້ອງ. ຕອນນີ້ເຂົາເຈົ້າກຳລັງຊິເອົາງານໃໝ່ເຂົ້າມາເນາະ ເຮັດເປັນລາຍເປັນລາຍພີ່ນ້ອງເອີຍ ບໍ່ຮູ້ອະທິບາຍ ກະປະມານອາທິດໜ້າກະຄືຊິໄດ້ເຮັດບໍ່ ກະຍັງບໍ່ມີ OT ດອກພີ່ນ້ອງ. ໄປແລ້ວກະຢືນ ຢືນເບິດມື້ເບິດເວັນ ພັກຢູ່ 15 ນາທີ ແລ້ວກະພັກທ່ຽງກະຊົ່ວໂມງໜຶ່ງ ແລ້ວກະກິນເຂົ້າຫັ້ນແຫຼະ ພັກກິນເຂົ້າຫັ້ນແຫຼະພີ່ນ້ອງເອີຍ. ອັນນີ້ກະມາເດັດເອົາໂລດນະ ບໍ່ມີມີດ ບໍ່ໄດ້ຖືມີດ. ສ່ວນຫົວມັນນີ້ເຮົາກະຊິບໍ່ໄດ້ເອົາເມືອ ປະໄວ້ຢູ່ນີ້. ອັນນີ້ກະເປັນສວນຂອງພໍ່ເດີຈ້າ ເພິ່ນປູກໄວ້ລະພີ່ນ້ອງເອີຍ ຜັກບົ່ວ ລາວໃຫ້ເດັດຢູ່ບໍ່ລະ? ອູ້ຍ ເດັດໄປເບິດໂລດເນາະ ໄປຄັ້ນສົ້ມພໍໄດ້ກິນເຂົ້ານັ້ນນາພີ່ນ້ອງເອີຍ. ເງິນເດືອນຍັງບໍ່ອອກ ກະເລີຍແບບຍັງບໍ່ມີເງິນປານໃດ ບໍ່ແມ່ນປານໃດແຫຼະ ຊຸມື້ນີ້ກະສາວລິງໄດ້ລ້ຽງເຂົ້າ ໄປ ເພິ່ນກະຖືຂອງກິນໄປ ມາແຕ່ເຮືອນພຸ້ນແຫຼະ ຖືຂອງກິນມາແຕ່ເຮືອນ ກິນຕອນເຊົ້າແດ່ ແລ້ວກະຕອນທ່ຽງແດ່ ກິນເຂົ້ານຳເອື້ອຍພີ່ນ້ອງເອີຍ ເອື້ອຍລ້ຽງເຂົ້າແຕ່ລະມື້ນະ. ໄປທິດກ່ອນນະ ອອກກິນເຂົ້າພ້ອມກັນ ບັດມາທິດທີສອງກະອອກຄົນລະເທື່ອ ຄົນລະເວລາ. ຖ້າຄົນໃນໂຮງງານຊິອອກພ້ອມກັນເບິດກະມັນບໍ່ມີບ່ອນກິນເຂົ້າພີ່ນ້ອງ ເຂົາເລີຍເຮັດສອງເທື່ອອອກ ສາມເທື່ອອອກ ເຮົາກະເລີຍອອກບໍ່ໄດ້ພ້ອມກັນ. ເພິ່ນກະຖືຂອງກິນໄປໄວ້ ມັນມີບ່ອນໃຫ້ໄວ້ຂອງກິນພີ່ນ້ອງເອີຍ ແລ້ວກະແບ່ງກິນໃນຫັ້ນແຫຼະ ເຮັດໄດ້ຊະບໍ່ມີ ຊາມເງິນອອກເນາະ ອົດເອົາກ່ອນ ຍັງບໍ່ມີ OT ເນາະ 2 ທິດແລ້ວເຮັດໄປນະພີ່ນ້ອງ ແຕ່ຍັງບໍ່ທັນມີ OT ເມືອຄັ້ນສົ້ມຜັກເລີຍ ໃຫ້ອີ່ແມ່ຄັ້ນ ເອົາເບິດໂລດນະ. ຜັກບົ່ວເພິ່ນກະມີຢູ່ໜຶ່ງ ສອງ ສາມ ສີ່ນານພີ່ນ້ອງ ເຮົາກະຊິເດັດເບິດສີ່ນານນີ້ແຫຼະ ມັນຫຍຸ້ງມັນຍິງເບິດແຫຼະ ລາວກະປູກພຸ້ນແຫຼະ ແຕ່ດົນແຫຼະ ເພາະວ່າຂ້ອຍກະເຄີຍມາຖ່າຍຄລິບຢູ່ເທື່ອໜຶ່ງໃນນີ້ ມາຫົດສວນ ເຄີຍຖ່າຍຄລິບຢູ່. ເພາະວ່າອາຫານໃນໂຮງງານຫາພີ່ນ້ອງ ມັນບໍ່ແຊບ ມັນບໍ່ແຊບຄືເຮົາເຮັດກິນເອງ ມັນແບບ ໂອ້ຍ ແບບຈືດຊືດຫັ້ນນາ ຊິວ່າແນວໃດ. ສ່ວນຫຼາຍຂ້ອຍກໍກິນແຕ່ຂົ້ວ ຂົ້ວຊີ້ນກັບເຂົ້າເຈົ້າ. ມັນຊິມີເຝີ ເຂົ້າປຽກ ຕຳ ກະມີຢູ່ ແຕ່ຖ້າຢາກກິນແນວແຊບໆ ເຮົາກະລາຄາໜຶ່ງອີກ ແລ້ວກະເຮົາລໍຄິວດົນ. ຂ້ອຍກະບໍ່ຢາກລໍພີ່ນ້ອງ ເພາະວ່າຍັງເວລາ ຄືວ່າເວລານັ້ນໜ້ອຍແທ້ໆ ອອກມາກິນເຂົ້ານະຄາວດຽວ ຄືວ່າຊີ້ແຫຼະ ບໍ່ມີເວລາຮອດຊິນັ່ງພັກຜ່ອນ ກະເລີຍແບບເອົາອາຫານທີ່ເພິ່ນເຮັດໄວ້ນະ ເຢັນແລ້ວແຫຼະ ຈົນເຢັນເລີຍ. ບໍ່ແມ່ນວ່າເພິ່ນຊິເຮັດສົດໆດອກ ເພິ່ນກະວ່າ ຄົນງານຊິອອກມາປະມານເທົ່ານັ້ນໂມງເທົ່ານີ້ໂມງ ເພິ່ນກະພາກັນເຮັດໄວ້ເລີຍ ພາກັນເຮັດໄວ້ແລ້ວມັນກະເຢັນເບິດແລ້ວນະ ອາຫານນະ ມັນບໍ່ໄດ້ສົດດອກ. ຂ້ອຍກະກິນແຕ່ຂົ້ວຊີ້ນໝູຫັ້ນແຫຼະ ກະບໍ່ໄດ້ຫຼາຍປານໃດດອກ ຫຍິບໜຶ່ງ. ເຂົ້ານະມີໃຫ້ກິນຟຣີພີ່ນ້ອງ ແຕ່ອາຫານນະຊື້ກິນເອງ ຈານລະ 12,000 ຂຶ້ນໄປເດີ. ຖ້າຢາກກິນຕຳນະກະມີຢູ່ ຕຳໃຫ້ກິນນະ ເຂົ້າປຽກເຝີນະກະມີໃຫ້ກິນຢູ່ພີ່ນ້ອງ ແຕ່ກະລໍຄິວ ລໍຄິວເພື່ອເຂົາຊິຕຳແລ້ວ ເພື່ອເຂົາຊິມາຕຳໃຫ້ເຮົາ ແລ້ວບັດອີ່ຫຍັງ ເບິດເວລາຫັ້ນນະ ຊິວ່າແນວໃດ ມັນເບິດເວລາ ເວລາເຮົານະເຮັດວຽກແຂ່ງກັບເວລາພີ່ນ້ອງເອີຍ. ມາເກັບຜັກມື້ນີ້ ຖ່າຍຄລິບພີ່ນ້ອງ ຄິດຮອດ FC ຢ້ານ FC ລືມແດ່ກະປານນີ້. ຫາເງິນພີ່ນ້ອງເອີຍ ກວ່າຊິໄດ້ເງິນແຕ່ລະກີບ ບໍ່ແມ່ນງ່າຍ. ຄ່ຳແລ້ວ ມື້ອື່ນຂ້ອຍນະລຸກຕັ້ງແຕ່ 5 ໂມງ ບາງເທື່ອກະ 4 ໂມງ ລຸກຂຶ້ນມາແລ້ວກະໜຶ້ງເຂົ້າ ລ້າງຖ້ວຍ ບາງມື້ມີຂອງກິນກະເຮັດກິນ ແລ້ວກະກິນເຂົ້າ ແລ້ວກະລຸກຂຶ້ນມາແລ້ວກະໜຶ້ງ ຄ້າງໝໍ້ເຂົ້າ ແລ້ວກະລ້າງຖ້ວຍ ແລ່ນໄປອາບນ້ຳ ມາແລ້ວກະເຮັດກິນ ແລ້ວກະກິນເຂົ້າ ແລ້ວກະໄປ. ບາງມື້ລົດມາເອົາກະແຕ່ມືດໆ ແຕ່ຊຸມື້ນີ້ຢາກຊ່ວຍແດ່ເນາະ ມີແສງແດດແຫຼະເພິ່ນຈັ່ງມາ ແຕ່ເກົ່າວາຍ ແຕ່ມືດໆ. ເກັບຜັກກັນສົ້ມພີ່ນ້ອງເອີຍ. ນີ້ຈ້າ ນີ້ຈ້າ ນີ້ຈ້າ. ອັນນີ້ກໍຄືຕົ້ນໝາກພິກ ລາວຈົ່ມຢູ່ວ່າແບ້ເຂົ້າມາກິນຫຼາຍເທື່ອ ແບ້ກໍແບ້ເຈົ້າຂອງຫັ້ນແຫຼະ ມັນໄດ້ລູກແລ້ວຕອນນີ້ກະ ອີ່ພໍ່ນອນນາ. ນີ້ຈ້າ ສວນຜັກຂອງລາວ. ເກັບອັນໄປເຮັດນີ້ແຫຼະພີ່ນ້ອງ ພໍບໍ່ໄດ້ຊື້ ພໍບໍ່ໄດ້ຊື້ ບໍ່ໄດ້ອັນນະ ມີຫຍັງກໍກິນໄປ ອົດກິນໄປເນາະ. ອັນນີ້ຫາຄືຕົ້ນໝາກເຜັດເດີ ໝາກເຜັດປີ ນ້ຳນີ້ກໍຊິບົກແລ້ວແຫຼະ. ບໍ່ໄດ້ທຳມະດາເດີ. ໂອ້ ມີຮອດໝາກແຕງ ໂອ້ ສອງໜ່ວຍພຸ້ນນະ. ນີ້ ນີ້ ນີ້ຈ້າ. ໂອ້ ນີ້ໜ່ວຍນີ້ກະສອງໜ່ວຍພຸ້ນໃດ໋. ໝາກແຕງເຄືອບັກໃຫຍ່ ມີເຄືອໝາກແຕງໃຫຍ່ເຕີບ ມີໝາກແຕງສອງໜ່ວຍ ສາມໜ່ວຍເນາະ ຫາເຂົາເຈົ້າເອົາມາ. ດຽວເກັບຜັກກ່ອນເດີພີ່ນ້ອງ. ນີ້ຈ້າ ຜັກຂອງເຮົາ ໄດ້ແລ້ວ ເມືອແລ້ວບັດນີ້ຮະ. ຕອນນີ້ເປັນເວລາ 5 ໂມງກວ່າໆແລ້ວພີ່ນ້ອງ. ຜັກສີ່ໜ່ານໄດ້ສ່ຳນີ້ແຫຼະເນາະ ກະ ຂັ້ນສົ້ມນີ້ກໍໜ້າຈະໄດ້ກິນຢູ່ສອງສາມຄາບພຸ້ນແຫຼະ. ແຕ່ແມ່ລະ ລາວບໍ່ຄ່ອຍມັກປານໃດດອກສົ້ມຜັກ ມີແຕ່ສາວຫຼົງກັບອີ່ພອຍລະກິນສົ້ມປານໃດແຮ່ງແຊບ. ຄລິບນີ້ກໍບໍ່ມີຫຍັງຫຼາຍເດີພີ່ນ້ອງ ຄິດຮອດຄິດເຖິງ FC ໝົດທຸກຄົນຈ້າ. ວັນວາເລນທາຍກໍໄມ່ໄດ້ອະໄລ ໄມ່ມີໃຄໃຫ້ຂອງຂວັນໜູເລີຍ. ສຳລັບຄລິບນີ້ກໍຝາກກົດໄລກົດແຊ ຢ່າຟ້າວລືມກັນເດີພີ່ນ້ອງ ເປັນກຳລັງໃຈໃຫ້ສາວຫຼົງແດ່ເດີ. ພໍ້ກັນຄລິບໃໝ່ເດີພີ່ນ້ອງເດີ. ຄ່ຳແລ້ວ ກັບບ້ານ ກັບບ້ານ.